Alo mình là Hoa, mà anh đừng nói chuyện lên chuyện gì nữa. Chuyện gì bà đấy, có chuyện gì, chuyện gia đình này trong nhà gà đó. Chuyện nào lúc. Hết gì mà, bà đi xin lục bà nghe. Chuyện nào lúc, được rồi, bà đấy. Đó, bà đi xin bà nghe rồi. Anh em không được cụ bà đấy, đầu tiên thì được rồi. Cảm thấy gì mấy, tinh thoại nó đã không được cụ bà đấy. Đấy, được rồi, lúc, không hết gì á. Đó, পারিজিন খুব বেশি রে পারিজিন না খুব বেশি রে হাও আর উঠা খুঁজে নেই তাও পারিজিন টা খুব বেশি রে কোয়া উঠা খুঁজে নেই হ্যাঁ আদর জন কোয়া ও সান চিলো যা অ তাহলে ও নো ছোবিয়া ছোবিয়া পিনা ফি পারে হবি তুমি সালে যায় আও তুমি পারিজিন ব্লু সা খুঁজে মেলে তুমি পারিজিন ব্লু সা খুঁজে মেলে চলে যিনি কোনা জন্য কুমদা মা টেস্ট পিসি সে হামে কুমদা মা নি হাসি পারে একাউন্ট এ আগে ঠাও লাইনে আগে টপ যদি ম্যানেজ রাশি দিয়ে ম্যানেজ করে টপ বলা নিয়ে ম্যানেজ করে টালাবি টালাবি না তুমি না তুমি না কোনটা ম্যানেজমেন্ট পরে হাতে পারে কোনো না টেস্ট ম্যানেজমেন্ট টেস্ট ম্যানেজমেন্ট নিয়ে যদি ঠা মা তোমার সি বো সি বো কেটে সি বো তোমার খুঁজে যাবে তাহলে ও লোক ট্রাই টেস্ট খুব রে হবে পানি জন্য খুঁজে যাবে ওকে দিস সিট হবে মা পি নি আছে মানে খুঁজে বনো আমো পাদেশে খুঁজে যা আছে মানে ওকে দিস সিট ও তুমি লো আমো মলো দা কল না যা মানে যদি গো মা উইন্ডো গাই দে না আছে তে তো দি গো মি টি এম এর খুঁজে আছে গো মি তুমি আরো দি না তুমি ওকে দিস টি ও তুমি খুঁজে যাবে খুঁজে আমি যাব তুমি আর ব্লগ লো লো জানি তুমি আর দি না লটা কে 50 লো তো রে কে 50 ফ্রি ফিট ও তুমি আর কে মে লো তুমি কোন দা তুমি আর কে 50 রে ခရစ်ဖြစ်တော့အချိန်မှာကျွန်တော်ဒီမှာခွဲခွဲမယ်ခွဲမယ်ကျွန်တော်ဘယ်လိုလုပ်မလဲကျွန်တော် partition နောက်တော့ new partition တစ်ခုထပ်ခေါ်မယ်အတွက်ကျွန်တော်ဒီကောင်ကို local disk ဒီလေးကိုကျွန်တော် right click ထောင်းလိုက်မယ် right click ထောင်းလိုက်ပြီးပြီးတော့မှဒီမှာ shrink volume shrink volume ဆိုတာလေးကိုကျွန်တော်နှိပ်လိုက်မယ်အဲဒီမှာကျွန်တော်တို့အဘိုင်းဝက်စပီပေါ့ဘိုင်းဝက်စပီဆိုတာလေကျွန်တော်တက်လာပြီဒီမှာလေကျွန်တော်တို့5653ညာကျွန်တော်တို့ပိုင်းလို့ရသေးတယ်အဲ့ဒါ gain 50မီတာလောက်ရှိတယ်ပမာဏကိုကျွန်တော်တို့ပိုင်းရရတယ်ဒီနေရာမှာကျွန်တော်တို့ဟိုဘယ်နှကစ်ခွဲမလဲဆိုတဲ့ဟာကိုကျွန်တော်တို့ပြန်ပြီးတော့ပေါင်းဟောလုပ်တဲ့ဟာကအဲ့ဒါဘယ်နှကစ်ခွဲမလဲဆိုတာကိုကျွန်တော်တို့ဒီမှာရွေးပြအောင်ဖြစ်တယ်ဟုတ်ကျွန်တော်ကတော့10ခွဲလောက်ခွဲပြအောင်ညာတော့ဆိုတော့နော်ကျွန်တော်ဆက်တက်ပါလေနည်းနည်းလေးဆိုတော့ဒီမှာကျွန်တော်ရိုက်လိုက်မယ်အဲ့တော့ပြပြမှာပေါ့နော်တကင်းမှာ1024 map ရှိတယ်အဲ့ကြတော့ဒီမှာ1024 map ကဒီမှာ map နဲ့ထည့်ရမှာဖြစ်တဲ့အတွက်10နဲ့အညာ1024ကျွန်တော်လောက်ရမယ် 10240 ကျွန်တော်ခွဲရမယ်အဲ့တော့ကြောင့်မို့ဒီမှာမင်းတို့က90ခွဲကျင်တယ်ခစ်တရားခွဲကျင်တယ်ဆိုရင် 1024 နဲ့90နဲ့မြောက် 1024 နဲ့100နဲ့မြောက်အဲ30ပဲခွဲကျင်တယ်ဆိုရင် 1024 နဲ့30နဲ့မြောက်ရတဲ့တန်ဖိုးကိုကျွန်တော်တို့ဒီမှာထည့်မယ်10240ကျွန်တော်ဆယ်ကြဲခွဲမှာဖြစ်တဲ့အတွက်ဒါတော့ကိုခွဲလိုက်မယ် okay ဟုတ်ပြီ shrink ဆိုတာလေးနှိပ်လိုက်မယ်မှကျွန်တော် shrink ဆိုပြီးနှိပ်လိုက်တဲ့အချိန်မှာကျွန်တော်လုံးတင်တက်တယ်ပြီးတာနဲ့သူကဒီလိုပုံစံနဲ့ပြောပြပါမယ်အဲ့ဒီမှာကျွန်တော်တို့ဟိုမှာမမြင်ရသေးဘူးဗျဒီမှာပေါ့ဒီပေါင်းလေးကိုဒီမှာဆိုကျွန်တော်မပေါ်သေးဘူးမပေါ်သေးတော့ကျွန်တော်တို့ဟိုဘီကနေပေါ်တော့လုံးလုံးမလဲလုံးလုံးမလဲဆိုတော့ဟိုဒီမှာဒါ unallocated ဖြစ်နေသေးတယ် unallocated ဖြစ်နေပြီးတော့ကျွန်တော်ဒါလေး right click ထောက်လိုက်မယ် right click ထောက်ပြီးတော့ new symbol volume ဆိုပြီးတော့ပြေးလိုက်မယ်ပြီးရင်ကျွန်တော် next ဒီမှာအပ်ရွေးနေရတယ်ကိုကြိုက်တာတခုရွေးလို့ရတယ်ဒီမှာမိတ်ဆွေတွေတဲ့ letter တခုရွေးပေါ့ဒီမှာကျွန်တော်တို့ F ပေါ့နော် F လုပ်မယ်ပြီး next ဟောဒီမှာဒီကောင်ကဒီကောင် NFS နဲ့ပုံမှန်ရိုက်နေပေါ့ဒါက file system နဲ့သူ့အလုပ်လုပ်မဲ့ဟာကျွန်တော်တို့ဘာမှပြင်ပြရမလို့ဒါက next finish finish ပြရတယ်ဒီကောင်ကသူ့အလုပ်လုပ်နေတယ် formatting ဖြစ်သွားပြီအဲ new column ဆိုပြီးတော့ဒီကောင်တက်လာတယ်ဟမ်တက်လိုက်ကျွန်တော်တို့ပြန်มาရမယ်ဒီမှာဆိုရင်ကျွန်တော်တို့မမြင်ရ
ဒီမှာ new column app ဆိုပြီးကျွန်တော်ပေါ်လာပြီ။ဟာကျွန်တော်ဆုံးတာဖွဲထုတ်လိုက်တယ်ဒီကကျွန်တော်ဒီကနေဖွဲထုတ်လိုက်တဲ့ service ကဒီမှာပေါ်လာပြီ service ဟုတ်ကဲ့ပါကျွန်တော်အခုပြောပြပေးခဲ့တဲ့အကြောင်းအရာလေးညအကြောင်းအရာလေးကမိတ်ဆွေတို့အတုံးအမြန်တွေမျှော်လင့်ပါတယ်အတုံးအမြန်တွေဆိုလို့ရှိရင်ကျွန်တော်ရဲ့ YouTube channel လေးကို subscribe လုပ်ပေးခဲ့ပါကျွန်တော်ရဲ့ Facebook page လေးကိုလည်း like and share လေးလုပ်ပေးခဲ့ပါနောက်ထပ်အသစ်တွေတင်ရင်ကြည့်လို့ရအောင်လေ YouTube channel လေးကခေါင်း subscribe လုပ်တဲ့ photo လေးရဲ့ပေးရခေါင်းကောင်းလေးကိုလည်းလေးပေးခဲ့ဖို့မေတ္တာရပ်ခံရပါစေခင်ဗျာအားလုံးကိုကျေးဇူးတင်ပါတယ်ခင်ဗျာ